अर्जुन के साथ सफर करते हैं फिल्मी दुनिया का। ଆମେ ଏମିତି କରୁଛୁ। Wow, wow. Woo. Are you ready? Listen. Live action set. Hi. बढ़िया ठंडा लगता है अभी तक। କଥା ଏଇ ଯୋଉ ସିନେଟା ନାଇଁ ଆ ଆଗରେ ନାଚିଲେ କଣ ନା କିଛି କୁବିରା ଆଗରେ ଇଏ କଲେ ମାନେ କୁବିରା ଖାଇଲା ଏଇଟାକୁ ଏଇଠି ରଖିଦେଲେ ଟୋଟାଲ ଜିନିଷଟା ବୁଝି ଆସିଲା। ଇଏ ରଙ୍ଗୀନ ପୁରା ରଙ୍ଗୀନ ଦୁନିଆ। ଏଇଠି ଟିକେ ଆମର ବ୍ୟାଗ ନିଅ ନା। दादाजी मेरी दूसरी इच्छा भी पूरी कर दूं। बोलो बोलो। से शादी करना चाहता हूँ। और शादी, हाँ शादी हो जाएगा रे, शादी आ गया। ଉପରୁ
हुए बच्चे ଏକ୍ଜିଟ୍ ହେଇଗଲା ଗ୍ୟାସ୍ ବାହାରେ ହେଇଗଲା ବଢ଼ିଆ ଦେଖାଯାଉଛି ପୁରା ଚକଚକ ରଙ୍ଗୀନ ଖାଲି ଦେଖାଯାଉଛି